ກາບສະບາຍດີຍາມເຊົ້າເດີຈ້າພີ່ນ້ອງຈ້າ ສະບາຍດີເບິດສູ່ຜູ້ສູ່ຄົນເດີພີ່ນ້ອງ. ອະລຸນສະຫວັດຕອນເຊົ້າໆ ກັບອາກາດເຢັນໆ ຈ້າພີ່ນ້ອງ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມຈ້າ ມາພ້ອມສຽງໄກ່ຂັນ. ຕອນນີ້ເປັນເວລາຕີ 4 ຈ້າພີ່ນ້ອງ. ປ້າບົວຕື່ນມາຕຽມອາຫານການກິນ ຕຽມງານບຸນ ບຸນແຈກຍາດປ້າບົວຫັ້ນແຫຼະຈ້າ. ມື້ນີ້ເປັນມື້ຕັ້ງກອງບຸນພີ່ນ້ອງ ເມື່ອວານຈັດຕຽມອາຫານ ມື້ນີ້ເປັນມື້ຕັ້ງກອງບຸນ ມື້ຮັບແຂກຈ້າ. ກະຕື່ນມາຕຽມອາຫານແຕ່ເຊົ້າຊ່ອຍກັນພີ່ນ້ອງ. ປ້າບົວທອດປາພີ່ນ້ອງ ທອດປາຊິໃສ່ພາຈັງຫັນຕອນເຊົ້າ. ເມື່ອຄືນກໍກວ່າຊິໄດ້ກັບຈົນດຶກ ຕື່ນມາກໍມາແຕ່ເຊົ້າຈ້າ ມາຊ່ອຍກັນ ເພາະວ່າຄົນກໍບໍ່ຄ່ອຍຫຼາຍ. ຍາດພີ່ນ້ອງບ້ານໄກເພິ່ນກໍບໍ່ໄດ້ມາຕອນເຊົ້າ ກໍຊິມາແຕ່ຍາດໆ ຢູ່ໃນບ້ານດຽວກັນນີ້ແຫຼະ ມາຊ່ອຍກັນເຊົ້າໆ ທຳຕົ້ມ ທຳແກງ ທຳລາບ ໜຶ້ງເຂົ້າ ອີ່ຫຍັງນັ້ນລະພີ່ນ້ອງ. ແມ່ໃຫຍ່ໄອ້ໂຊກຊິມາຕັ້ງກອງບຸນແຕ່ຍັງມືດເລີຍ. ສ່ວນລູກໆ ເພິ່ນກະ ເຈົ້າພາບເພິ່ນກະຕຽມໂຕະ ຕຽມໂຕະຕຽມຕັ່ງລໍຮັບແຂກພີ່ນ້ອງ. ໂອ້ຍ ໜາວເດ້ພີ່ນ້ອງ ອາກາດເຢັນ ມື້ນີ້ຕື່ນມາບໍ່ລົມ ແຕ່ວ່າອາກາດເຢັນແຮງຂະໜາດ. ພີ່ນ້ອງເຫັນໝາກຫຸ່ງເພິ່ນບໍ່? ໝາກຫຸ່ງ ໝາກຫຸ່ງດົກ ດົກຂະໜາດ ໝາກຫຸ່ງຮອນແລນ ສຸດຍອດ. ມັນຍັງມືດ ບໍ່ຄ່ອຍເຫັນປານໃດເນາະ. ປ້າບົວກໍຊິອັບເດດຊ່ວງເຊົ້າໆ ໄວ້ໃຫ້ເບິ່ງຊ້ຳ ຕອນເຊົ້າໆ ຕອນແຂກຄົນບໍ່ທັນຫຼາຍ ບໍ່ທັນໄດ້ສາລະວົນວຸ່ນວາຍ ກໍມີເວລາຖ່າຍແດ່ຈັກໜ້ອຍ. ແມ່ຄົວໂຊເລກັນຈ້າພີ່ນ້ອງ. ໂອ້ຍ ກັບປາກ່ອນ ກັບປາກ່ອນ ກັບປາກ່ອນ. ປ້າບົວເປັນຄົນທີ່ຊອບທຳອາຫານພີ່ນ້ອງ ມີການມີງານ ງານບຸນ ງານດອງ ງານອີ່ຫຍັງກະຢ່າ ທີ່ວ່າເປັນເຄືອຍາດກັນ ປ້າບົວຊິຢູ່ແຕ່ໃນຄົວນັ້ນນີ້ແຫຼະ. ຊອບການທຳອາຫານ. ໄດ້ແລ້ວບໍ່ຈັກພາຍໜຶ່ງເຮັດນີ້ ມາເອົາແດ່ເຮີ້ຍ ນ້ຳໝໍ້ຊິແຫ້ງ. ໂອ້ຍ ສັ່ນດຶດໆ. ເອົາແຄ່ເຫຼືອງໆ ເອົາພໍດີງາມໄດ໋. ບໍ່ມີແນວຕັກນີ້ ບໍ່ມີແນວຄີບນີ້. ນີ້ໄວ້ທາງໃດຊະ? ຈັກ ແນວຄີບຈັກຢູ່ໃນໃສ? ທອດປາບໍ່? ເອີ ທອດປາ ພໍລະ. ນ້ຳມັນກັບນ້ຳມັນໝູ ເອີ ໄດ້ຢູ່ດອກ. ເອົາໄປເຊື່ອງໄວ້ທາງໃດເດ້? ຢ້ານໝູຢ້ານໝາເຮັດຂວ້ຳເດ້ ໃຫ້ມັນເຢັນຊະກ່ອນ. ແອບໄວ້ແຖວນີ້ແຫຼະເນາະພີ່ນ້ອງ ຢ້ານໝາເຮັດຂວ້ຳ. ຫ້ວຍ ມັນຂວ້ຳມັນແຫ້ງກະຊິອັນນັ້ນ ແຕ່ວ່າເຊີນ ມັນຂວ້ຳມັນແຫ້ງກະຊິໄປທົ່ວທີບ ແຕ່ວ່າ ພີ່ນ້ອງເອີຍ ປ້າບົວຊິເອົາໄວ້ໃນໃສເດ້? ໄວ້ແຖວນັ້ນແຫຼະຊະກ່ອນ. ໄວ້ໃນໃສກະຢ້ານບໍ່ປອດໄພເດ້ ນ້ຳມັນຮ້ອນ. ໄວ້ນີ້ກ່ອນ. ໂຕໃດແຫ້ງໂຕນັ້ນເກັບ. ເຢັນເນາະ ມື້ນີ້ບໍ່ລົມ ແຕ່ວ່າເຢັນ. ໝອກລົງ. ເອີ ນ້ຳໝອກລົງ. ຮ້ອນ ມັນມີແຕ່ໄຫ້. ມັນເປັນຫຍັງ? ຈັງຫົວພໍດີ. ໄປເຊີນເອົາຈ້ອງອອກໃຫ້ຂ້ອຍແດ່ ຈ້ອງ ຈ້ອງແດ່ ໂດດແລ້ວ ເອົາໄປລ້າງເດີ ໄປໃຫ້ເຂົາລ້າງເດີ. ມື້ດຽວເຮີ້ຍເນາະ ຈ້ອງຮ້ອງວອງວອດ. ເອີ ມັນຈັ່ງບໍ່ມີ ແລ້ວບໍ່? ຈ້າ ເສັດແລ້ວຈ້າ. ກິນໄດ້ສອງເຂົ້າສາມເຂົ້າ. ເອົາໄວ້ໃຫ້ຜູ້ເຖົ້າກິນ. ຄືຫຍັງອັນນີ້? ໂອ້ ເຂົ້າຕົ້ມຕັດ. ເຂົ້າຕົ້ມຕັດພີ່ນ້ອງ ມື້ນີ້ມີແຕ່ໃນຖົ່ວທີ່ຫໍ່ກັນເມື່ອວານ. ເຂົ້າຕົ້ມຕັດ. ແມ່ໄອ້ໂຊກໄດ້ນອນຢູ່ບໍ່? ສະບາຍດີພີ່ນ້ອງ ໄດ້ນອນຢູ່ 3-4 ຊົ່ວໂມງນີ້ລະ. ຂາຍມາຂ້ອຍກໍຍັງບໍ່ລຸກຢູ່. ປາໄກ່ມາຂ້ອຍຍັງບໍ່ລຸກ ປາໄກ່ມາກ່ອນບ້ານຂ້ອຍເມືອ. ເມືອຢູ່ ຫາກບໍ່ລຸກ. ເນາະ ມັນໜາວເນາະ ເຮີ້ຍ ຂີ້ເງາະເນາະ. ລຸກໄປຫຍັງ? ພີ່ ມັນຍັງຮ້ອນ ເຈົ້າຄືໃສ່ຖົງແລ້ວ? ໄດ້ແລ້ວ. ຢ່າມັນ ຢ່າມັນ. ໄດ້ ເຂົ້າ 4 ໂມງແລ້ວ ໄປແປງທາງ ນ້ຳກໍເຢັນເຢັນ. ທ່ານເປີດນ້ຳ ປືນຍົກເລີຍເນາະ. ຊື່ນແທ້ແຫຼະວ່າ ທັງແປງທັງອັນແທ້ແຫຼະ ອັນນີ້ກໍໂຍຫ້າແອະແອະ ກະເພາະຈະຄືນະເລີຍ. ຄືເຮັດໜ້ອຍແທ້ ເຂົ້າຕົ້ມຕັດນຳ ບໍ່ເຜື່ອຊີມນຳບໍ່? ເຮັດມາຈະທັນກັບບໍ່ຫຼາຍດອກ ຈະກິນນີ້ແຫຼະ. ຢາກຊີມເດ້ເຮີ້ຍ. ດຽວເນາະ. ອັນນັ້ນເພິ່ນຜູ້ແມ່ໄກ່ເອົາມາສອງໂຄມ ບໍ່ມີສາມໂຄມ. ໂອ້ຍ ໃຫ້ໄລ່ໃຫ້ເພິ່ນໄປເອົາມາອີກ. ແມ່ຄົວຕັ້ງຫຼາຍຄົນ. ດີບໍ່ຄືນເລີຍເນາະ. ແຕ່ມີແຕ່ວ່າຊິຈີ່ປັ້ນ ຖົ່ວເນັ້ນໆ ພີ່ນ້ອງເອີຍ. ສອງປັ້ນ. ຖົ່ວເນັ້ນ ໆ ຈີ່ຈະເບິດເຂົ້າຕິບໜຶ່ງ. ຫ້ອຍ ຄັກເລີຍເຮີ້ຍ ເຂົ້າຈີ່. ຈີ່ຄາໄຂ່ນະແມ່ ດຽວນີ້ ເຂົ້າຈີ່ຄາໄຂ່ ເອົາມາໃຫ້ແມ່ ເຂົ້າຮ້ອນໆ ເຂົ້າໃໝ່ນະ. ເນື້ອບໍ່ໄດ້ຢາກປານໃດເດ້ເນາະ. ຄັນໄດ້ເຂົ້າຈີ່ຄາໄຂ່ແລ້ວກໍຈົບໂລດເດ້. ນີ້ເຕົາວ່າງພໍດີນີ້ ອັນເຫຼັກຢ່າງໃຫຍ່ໆ ວ່າຫັ້ນ. ກະປາງໃຫຍ່. ກະປາງຢູ່ໃນຫັ້ນນະ ເອງປົງກະທະ ນ້ຳມັນຮ້ອນໃສ່ເດີ ເບິ່ງເດີ ນ້ຳມັນຮ້ອນໆ ນະ. ເອົາມາຕົ້ມແລ້ວບໍ່? ບໍ່ໄດ້ເອົາ ເມື່ອຈະໃຫ້ເຂົາເຈົ້າຈະຫັ້ນບໍ່? ຄັນມີກໍໃສ່ແຫຼະ. ຕົ້ມໂລດແລ້ວນີ້ ນ້ຳໝໍ້ໜຶ່ງນີ້. ຕົ້ມເອົານ້ຳໝໍ້ໜຶ່ງ ຕົ້ມເພື່ອຂ້ອຍນີ້ເດີ ຂ້ອຍກໍຊິກິນ. ອັນນີ້ໝໍ້ ໂອ້ຍ ຊິຕົ້ມກະດູກພີ່ນ້ອງ ຊິແກງ ແຕ່ບໍ່ທັນເອົາລົງ. ແກງໝາ ວາງເຄື່ອງເອົາມາ ແກງເນື້ອໃສ່ໝາກຟັກ. ແມ່ໃຫຍ່ມານັ່ງຕັ້ງຜິງໄຟເຕົາ ຕຽມໝໍ້ແກງພີ່ນ້ອງ. ນັ້ນເດ້ ເຕົານ້ອຍນະ ອຸ່ນໄດ໋. ໂອ້ຍ ຂ້ອຍໄດ້ໃສ່ລຳຈູຄືນຢູ່ ບໍ່. ເອົາມາເຮັດບາດນີ້. ເວົ້າເຂົ້າຈີ່ແລ້ວຕຽມການແລ້ວເດ້. ປັ້ນມາ ປັ້ນມາ. ປັ້ນເປັນປັ້ນ ເປັນປັ້ນມາໂລດເຮີ້ຍ. ໄຂ່ຕີໃສ່ລົດດີ ແລ້ວກໍມາຕຽມທາ. ໂອ້ຍ ແຊບ. ໄຂ່ແຫ້ງໂພດ. ມາລໍກິນເຂົ້າຈີ່ທາໄຂ່ນຳກັນພີ່ນ້ອງ. ເອົາລົງມາໄດ້ໝໍ້ຮ້ອນແລ້ວ. ໃສ່ນ້ຳຕານແລ້ວ. ອອກແມ່ ແມ່ເຖົ້າ ສອງແມ່ເຖົ້ານະ ຊີ້ນຊິຮອດເນາະນະ. ຟ້າວຖ່າຍກ່ອນ ຈັກໜ້ອຍສຽງເພງມາ ປ້າບົວຊິບໍ່ໄດ້ຖ່າຍ. ເມຍພະຍາບານແຕ່ງໂຕຕັ້ງແຕ່ເຊົ້າເລີຍພີ່ນ້ອງມື້ນີ້ ທາລິບທາເລີບປາກແດງຈ້ອຍວ້ອຍເດີ ມື້ນີ້ເດີ ມື້ບຸນເດີ. ນັ້ນ ມາແລ້ວສຽງຮ້ອງບັນເລງ. ໝ້ຽງເຂົ້າປຸ້ນພີ່ນ້ອງ. ຕຽມໝ້ຽງເຂົ້າປຸ້ນ. ແຕງໄວ້ໃຫ້ແຂກກິນກັບລາບ. ໜາວ ໜາວ ມັນເຢັນ ດີແຕ່ມັນບໍ່ລົມຮຶດໆ ຄືວານນີ້. ໝ້ຽງເຂົ້າປຸ້ນຍົ່ວໆ ໂອ້ຍ ເບິ່ງແດ່ພີ່ນ້ອງ ກະຫຼ່ຳ ຖົ່ວງອກ ຜັກຫອມລາດ ໃສ່ກະຖິນນຳບໍ່? ບໍ່ໃສ່ບໍ່? ເຮີ ມັນຫຼາຍບໍ່ເມັດກະຖິນນີ້? ເອົາໄວ້ໃສ່ຕຳ. ໄວ້ໃຫ້ເຂົາເຈົ້າໃສ່ຕຳຊະລູກ. ແພັກບໍ່ແຕັມ? ຮະ? ອັນນີ້ນະແພັກບໍ່? ບໍ່ ມີແຕ່ເສີບເອົາໂລດ ໃສ່ຖົງແລ້ວໄປໄວ້ຢູ່ຕູ້ໂລດ. ໃຫ້ເຂົາເຈົ້າເສີບເອງໂລດ ໃຫ້ເຂົາເຈົ້າເສີບເອງ. ເອີ ເຮັດແນວນັ້ນແລ້ວມັນຈັ່ງບໍ່ວຸ່ນວາຍ. ເອົາຈານ ເອົາໄມ້ທູ່ຫຍັງໄປປະໄວ້ ໃຜຈະກິນເຂົ້າປຸ້ນລະຍ່າງມາກິນເອົາເອງໃນໂຕະຫັ້ນເດ້. ຄັນເຮົາຊິແພັກຂຶ້ນໂຕະແລ້ວມັນອັນນັ້ນວຸ່ນວາຍ ເຮັດແບບນັ້ນນະດີ. ຫາໄຂ່ມາເດີເຮີ້ຍ. ໃຜຢາກຫໍ່ກໍເອົາຖົງໄປໄວ້. ລູກເພິ່ນເປີດເພງທີ່ພໍ່ເພິ່ນມັກພີ່ນ້ອງ. ວ້າວ ເຂົ້າຈີ່ທາໄຂ່ແມ່ນ້ອງໂຊກເລີ່ມແລ້ວ. ຊີມເຂົ້າຕົ້ມຕັດກ່ອນພີ່ນ້ອງ. ຜັກບົ່ວໜາໆ ຍັງບໍ່ທັນໄດ້ລ້າງໃດ໋ ນີ້ມີແຕ່ຖົ່ວເນັ້ນໆ. ແຊບ ແຊບແລ້ວເຮີ້ຍ. ກິນຖົ່ວເນັ້ນໆ ໃສ່ໝາກພ້າວອ່ອນນຳພີ່ນ້ອງ. ໃຫ້ແມ່ໃຫຍ່ກ່ອນ. ແຊບເດ້ ແຊບພີ່ນ້ອງ ແຊບ. ເຕັມ ມາ ບອກເຂົາຖາມມາວ່າ ໂອ້ຍ ໝໍ້ແກງພີ່ນ້ອງ ໂອ້ ຄວັນຕວດໆ. ໝໍ້ແກງ ໝໍ້ແກງ ໂອ້ຍ ແນມບໍ່ເຫັນເນາະ ມັນອັນນັ້ນແທ້ ກຳລັງເດືອດ. ໂອ້ ພໍດີພຽງແອວເມຍຜູ້ໃຫຍ່ບ້ານ ຄວາມໃຫຍ່ຂອງໝໍ້ແກງ ປານນັ້ນບໍ່ພໍເດ້ນີ້ພີ່ນ້ອງ ສອງໝໍ້ຜູ້ໃດຊິແກງນີ້ນະ ເອົາໄວ້ຮອບທ່ຽງຫາບ່າຍອີກເນາະ ອັນນີ້ຮອບເຊົ້າ. ຈ້າ ປ້າບົວກໍຊິເກັບພາບບັນຍາກາດຊ່ວງສາລະວຸນວຸ່ນວາຍແຕ່ງຢູ່ຄົວກິນຕອນເຊົ້າໄວ້ສ່ຳນີ້ລະຈ້າພີ່ນ້ອງ. ພົບກັນຄລິບໜ້າຈ້າ ອຳລາພາຈາກລະຈ້າ. ຂອບຄຸນທຸກການຕິດຕາມ ຂອບຄຸນທີ່ເຂົ້າມາໃຫ້ກຳລັງໃຈປ້າບົວເດີຈ້າພີ່ນ້ອງ. ໄປລະຈ້າ ສະບາຍດີ.